선, 수저, 아이법도, 어부상, 라기 걸레거래 눅상. ମିଛରେ ଲୁହ ଗଡ଼େଇଲେ ମିଛରେ ଲୁହ ଗଡ଼େଇଲେ ଜୋର କରି କାନ୍ଦି ଆହୁରି ଜୋରେ କାନ୍ଦିବାକୁ ପଡ଼ିବ। ଏତେ ଜୋରେ କାନ୍ଦିବୁ ଯେ ଏତେ ଜୋରେ କାନ୍ଦିବୁ ଯେ ତୋ କାନ୍ଦ ସହିତ ଭାଇର ହୃଦୟ ଯେମିତି ଫାଟିଯିବ। ଭାଇ ଆଉ ଠିଆ ଆଉ ଠିଆ ହେଲ କାହିଁକି? ଭଉଣୀର ଭାଇ ଏଇ କଥା ରଖିପାରିଲିନି ସୋନାଲି। ତମ ସହିତ ମୁଁ ଛଳନା କଲି, ତମ ସହିତ ମୁଁ ପ୍ରତାରଣା କଲି, ତମକୁ ଭରସା ଦେଇ ଦୁଃଖର ଦରିଆ ଭିତରକୁ ଠେଲି ଦେଲି। ଏ ସୋନାଲି, ମୋର ତୁମେ ଗୋଟେ ଅଭିଶାପ ଦିଅ, ମୋର ଯେମିତି ମୋର ହେଇଯାଉ। ଏତେ ବଡ଼ ସ୍ୱାର୍ଥପର तुमको पाइलिनी बोली तुमको अभिशाप भाभी थिली सूर्य ठू एतिक टिके आलोक मो जन्म जानी नथिली उन्हें परे जन्म पेलिबो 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 जानिनी तुम सहित मोर केबे देखा हो मु जोठी रहे जते दूर रहे केवल तमरी सुख मना सुखी सोनाली आज जीवन रास्ता अलग है तम बाटरे तमे मो बाटरे मो भल पाइब मो प्रेम को समय नई जाओ से कुछ कथा हेले धन Neil? Neil? अरे नियो जितने लोग कुछ बात कर नहीं ताकि लोग जा धन नहीं कोई तो मेरे बोलो नहीं था जितने लोग कुछ बात कर
ଶୁଣ ତମେ ଭଲରେ